पुलिस डिपार्टमेंट अपराग बोली लोक मैंने जो बदनाम करते तुम्हें तो आज सत प्रमाण कर दे सरी सर सर एक्चुअली एक्चुअली ना मो बाल इंग्लीश चबाऊ मंडपर एत लोक थी सत्ते भी सी आसिक मारद पड़ेगा जितेबाला सी आसिक मारा तुमने कौन बाल छिंडल सर से लोकटा को जो पाइब से सुट कर दिस इज माई अर्डर ओके सर घर चारे पुलिस घेरई सर हेले जगह गोली आसलानी ठीक अच्छे तुम नईपटे पुलिस घेरे दि घर को सीना आसलानी जो झाड़ा मारे नईपटा को ही ओके सर कि बाड़ केस कली झाड़ा टिके भी बसई दौना हाय फ्रेंड्स मुझे आप रिकमेंड कर गोटे बहुत बड़ा यूट्यूब चैनल अब बे ऑल ओवर इंडिया अरे मारी जदि मारे आउ टणा घसरा कर ना बोलो चाहिचु कौन तू मत चिन्ह पारुनि तू भाव मु पुलिस लोक ते थाना को नई एटी कहीं आनी कारण मु पुलिस लोक नुहे तमें किए गोधी चोरी फैक्ट्री मालिक लोकनाथ पटनायक पु गोधी कह से दिन तुम बाप कहीं गोली कर मारिलु कह जवाब दे भलर धरवा आगुरु मो हाइट आउ फिगर देखिदे गोधी ना माँ राणी खाई कौच बाड़े कि गांडी फटे देवी ताल तू मानबुनि ना तुम भाया लोक पाखु कथा केमी आदय कराए से कथा मत बेस्ट जना कह कहीं मारे मो बाप को गांडी फटे देवी मो गांडी फटे नाई गोधी डर ना मु तुमको मारे नहीं कारण तुम बापा को मारियार मोर कौन उद्देश्य ना कि तुमको मारियार मोर कौन उद्देश्य अच्छी कितु कहीं केमी दुर्घटना मुझे शिकार हेली जान बोलिया दास मैट्रिक थर्ड क्लास पास सर एक्स रेगुलर ओके सिट डाउन थैंक यू सर ओडिशा रे सबुठ अधिका गंजेई चाष कौट हुए भात तो केते दिन रहिला परे हाडिया तयार हुए देसी आ विदेशी भितर निशा अधिका कहुतरे कण हला मैट्रिक थर्ड क्लास पास एक्स रेगुलर ए साधारण प्रश्न उत्तर जान ना ओडिसा रे जो लख लख बेकारी युवक चाकरी न पाई बोलुचंती सेई मानक खटी स्थान रे ही सबुट अधिका गजे चास हुए आम पर युवक मानकर चाकरी नाही पैसा नाही आमे माने सज पखाळ को भी मन को बुझे हाडिया भाभी पी दउछ सर देख ये चाकरी पाइबार समस्त योग्यता तुम अच्छी दबार आम योग्यता ना तो कौ बाड़ को डाकुल माकड़ बस डाल तुम चाकरी मो बा
ଠିକ୍ ସମୟ। ତାପରେ ସବୁଦିନ ପରି କାମର ଖୋଜରେ ବାହାରିଗଲି ଆଉ ପହଞ୍ଚିଗଲି ଆସ ଆସ ଗୋଲିଆ ୱେଲକମ୍। ନମସ୍କାର। ତମେ ନିଶ୍ଚୟ ଆସିବ ବୋଲି ମୁଁ ଜାଣିଥିଲି। ବସ। ଆଚ୍ଛା, ଆପଣ ମୋତେ କାହିଁ ଡକାଇଥିଲେ ଏଟାକୁ ଆଉ ଆମ ଘରକୁ ଟଙ୍କା କାହିଁ ପଠାଇଥିଲେ? ଏମିତି ନଙ୍ଗଳା ହେଇପଡ଼ିଲେ କ'ଣ ଚଳିବ? ଦେଖ ଗୋଲିଆ, ଏ ସହରରେ କାହା ଝିଅ କାହା ପୁଅକୁ ନେଇକି ପଳେଇଲା, କାହା ସ୍ୱାମୀ କାହା ସ୍ତ୍ରୀକି ନେଇକି ପଳେଇଲା, ସେଥିରେ ମୋ ମୁଣ୍ଡ ପୁରାଏନି। ମୁଁ ଖାଲି ଦେଖେ, ତମେ ଏତେ ବୁଲି ବୁଲି ତମକୁ ଚାକିରି ଖଣ୍ଡେ ମିଳୁନି, ତମର ଏତେ ଭଲ ମାର୍କ ଥାଇକି ବି ମିଳୁନି। ଜାଣିଲେ ବା ଆପଣ କ'ଣ କରିପାରିବେ? ମୁଁ ତମର ସେଇ ବେକାରୀ ପରିସ୍ଥିତିରୁ ମୁକ୍ତି ଦେଇପାରିବି। ତମର ସେଇ ଦୀର୍ଘ ଦିନ ବତ ପାଇଁ ମୁଁ ଅସଲି ପଞ୍ଚଗୁଣା ତୈଳ ଦେବି, ଆଉ କୁଣ୍ଡେଇ କୁଣ୍ଡେଇ ରକ୍ତାକ୍ତ କରୁଥିବା ସେ ଯାଦୁ ପାଇଁ ମୁଁ ସ୍କେବିଡଲର ବ୍ୟବସ୍ଥା କରିଦେବି। ଆଉ ଗୋଟାଏ କଥାରେ କହିବାକୁ ଗଲେ, ମୋ ପାଇଁ ଗୋଟେ ଚାକିରି। ମୋ ପାଇଁ ଚାକିରି? କି ଚାକିରି ସାର୍? ତମେ ଏମିତି ଡରୁଛ କାହିଁକି? ତମକୁ କାହାକୁ ବି ମାରିବାର ନାହିଁ। କାଲି ସକାଳେ ପ୍ରମିଳା ମଣ୍ଡପକୁ ଆସୁଛି ଚଡ଼ି ଫ୍ୟାକ୍ଟ୍ରି ମାଲିକ ଲୋକନାଥ ପଟ୍ଟନାୟକ। ତମର ବେଶୀ କିଛି କାମ ନାହିଁ। ଆମକୁ ଖବର ମିଳିଛି କାଲି ସେ ସୁନା ଚଡ଼ି ପିନ୍ଧିକି ଆସୁଛି। ତମେ କେବଳ ତାର ସେ ସୁନା ଚଡ଼ି ଉପରକୁ ଗୁଳି ମାରିବ, ତାପରେ ଚଡ଼ି ଗରମ ହୋଇଯିବ, ଆଉ ଯେମିତି ଗରମ ନ ସହିପାରି ସେ ଚଡ଼ି ଖୋଲିବ, ତମେ ସେ ଚଡ଼ିକି ଧରି ଫେରାର ହୋଇଯିବ, ଗାଡ଼ି ମୁଁ ଧରିକି ଠିଆ ହୋଇଥିବି, ଓକେ? କିନ୍ତୁ ଏମିତି ଗୋଟେ ଅର୍ଥହୀନ ଯୋଜନା ଭିତରେ ସାମିଲ ହେବାକୁ ମୁଁ ଯେ ରାଜି ହୋଇଯିବି, ଏକଥା ତମେ ଭାବିପାରିଲ କେମିତି? ତମେ ଯେଉଁ ଯାକ ପାଠ ପଢ଼ିଛ ବୋଲି କହୁଛ ନା, ଚାକିରି କ'ଣ ତମକୁ ପାଚାଲା ବାଳଟେ ବି ଦେବେନି। ବାଳ ଦବା ଜିନିଷ ନୁହଁ ସଂଗ୍ରାମ ବାବୁ, ସେଲୁନରେ ଯାହାକୁ ଯେତେ, ମୋର ବି ମାର୍କେଟରୁ ଗୋଟେ ଇମେଜ୍ ଅଛି। ଏଇ ନେଟୱର୍କ ସେ ବାଳ ଇମେଜ୍ଟାକୁ ବ୍ଲର୍ କରିଦିଏ। ତାପରେ ହାତରେ ମୁଁ ବନ୍ଧୁକ ଧରି ଚାଲିଲି ଚଡ଼ି ଚୋରି କରି। କିନ୍ତୁ ମୁଁ ଜାଣିନଥିଲି ସେଦିନ ତମ ବାପା ବିଲକୁଲ ଚଡ଼ି ପିନ୍ଧିକି ଆସିନାହାନ୍ତି ବୋଲି, ଆଉ ମୁଁ ଗୁଳି ଚଲେଇଦେଲି, ଗୁଳିଟି ଯାଇ ବାଜିଲା ଡାଇରେକ୍ଟ ତମ ବାପା ଅଜାଗାରେ। ଆଉ ତାପରଠୁ ପୋଲିସ ମୋ ପଛରେ। ଏବେ ତମେ କୁହ ଗୋଦି, ମୁଁ ଯଦି ଆଗରୁ ଜାଣିପାରିଥାନ୍ତି ତମ ବାପା ଚଡ଼ି ପିନ୍ଧି ନାହାନ୍ତି ବୋଲି, ମୁଁ କ'ଣ ଗୁଳି ମାରିଥାନ୍ତି? ଚଢ଼ି ପାଇଁ ମୋ ଜୀବନଟା ବର୍ବାଦ ହେଇଗଲା ଗୋଦି, ସବୁ ସରିଗଲା। ମୋ କଥାକୁ ଯଦି ତମର ବିଶ୍ୱାସ ହଉନି, ତାହେଲେ ଏଇ ନିଅ ପିସ୍ତଲ, ମୋ ଚଡ଼ିକୁ ଗୁଳି ମାର, ମାର। ନା ଗୋଲିଆ, ତୁ ସୂତା ଚଡ଼ି ପିନ୍ଧୁ, କିନ୍ତୁ ଗୋଟାଏ କଥା ବୁଝିପାରୁନି, ମୋ ବାପାର ସୁନା ଚଡ଼ି ଅଛି ବୋଲି ମୋ ବାପା ବି ଆଜି ପର୍ଯ୍ୟନ୍ତ ମୋତେ କହିନି। ସେ ଚଡ଼ିକି ଖୋଜି ବାହାର କରିବାକୁ ପଡ଼ିବ, ଆଉ ସେ କାମ ଆମେ କରିବା। ଲଗାତାଳି ଚଡ଼ି ହଉଛି ମୋ ବାପାର, କେତେ କିମତ ଜାଣିନି ତାର, ଆସ ଚଡ଼ି ପାଇଁ ଆଜି ଶପଥ ନବା। ଆସରେ ସୁନା ଚଡ଼ି ଖୋଜିବା, ଆସରେ ସୁନା ଚଡ଼ି ଖୋଜିବା।